ཅི་རག་པ་ཅི་ག་ཅིག། ཅི་ཅོ་ཟེར་ང་ནི་ཅང་མ་ཅོ་ཟེར། ངས་ཅང་མ་ཅོ་ཟེར། སོ་དུ་གེ་བན་ཇི་ཕོ་སོ་དུ་གེ་ཕོ་མ་ནི། ཤོད་དང་ཡ་ཞབས་ཏང་དེ་ན་ནི་སེམས་དོན་ནོ་གེ་ཤ་ནི་ཤ་ནོ། བ་ན་ཏྲག་ཅོ་རུ་བ་ཨི་པོ་མེ་ཅི་སོང་སོང་། ཨི་པོ་མ་ད་ཡོད་པ་ཞབས་ཏང་ཀླ་ཞང་ན་ཏྲག་ཅོ་ཁན་ཅིག། དེ་ན་ཏྲག་ཅོ་རུ་བ་དེ་ཅོ་ཅོ་ནོ་ཁེ་སོང་ཡ། ཨའོ་ཅི་སོང་སོང་ནོ་བ། བ་ཅི་ནོ་བ། ང་ཏོ་བྲེག་ཕཱསਟ་པོ་སོང་སོང་ན་ནིའུས་པ་སོང་དེ་ནོ་སོང་ང་ནོ་ནོ་ད་ལུན་བེ་ག། ཅི་ཤེས་བ་ཅི་ཤེས་ནིའུས་པ་སོང་དུ། तो देखा आपने, कैसे उस लड़की के क्लासमेट्स, जो उसकी स्थिति से अनजान हैं, उसके साथ कैसा बर्ताव करते हैं। आपको नहीं लगता कि अभी भी हमारे एजुकेशन सिस्टम में स्वास्थ्य से जुड़ी जानकारियों का अभाव है? तो अब चलते हैं कहानी के अगले भाग पर, जहां अपने दर्द से जूझते हुए वो लड़की अपने घर जाती है। यहाँ हम देखेंगे कि कैसे उसके माता-पिता उसके दर्द को जानकर भी उसे खुलकर बांट नहीं सकते और ना ही कोई ठोस समाधान उसे बता सकते हैं। ལ་མ་སྒོ་རྡུང་མཁན་ཅིག་རག་པ་ཕེ་སོང་། སོ་སོང་ཨ་བ་ང་ཀ་ནེ་ཅི་སི་ལ་སོང་ད་མ་ར་ང་མ་ནེ་བཏང་ཡོད་པ། ད་སོང་ཨ་བ་ཅི་ཟ་མ་ཅ་གོ། ཨ་ཡེ་ང་ཅི་བུ་མིག་ན་མ་ཐོབ་སེ་ནི། ཇུ་ལེ་ཞང་། ཇུ་ལེ། ཅི་སོང་བུ་མོ་ང་ཏོག་ནེ་དེ་རིང་སློབ་གྲྭ་ནེ། ཨ་ཞང་ལེ་ཁོ་ཅིག་ཅིག་མི་རུག་པིན་པ་དེ་ནེ་ང་སྐྱ་ལེ་བཏང་སྤིན་པ་ལེ། ཅི་སོང་བུ་མོ། ཅང་མ་སོང་སེ། ཧ། ཏོ་སོང་ཨ་མ་བུ་མོ་ཅིག་རག་པ་ང་ནི་ཟེར་ར་མི་རག། ཨ་རེ་ཨ་མ་བུ་མོ་སྐད་ཅི་ཤུབ་ཤུབ་དང་ཀ་རེ་ང་ཟེར་རང་ཅི་སོང་ལོ། བུ་མོ་ཙ་པིག་ཅིག་མི་རུག་པ་ད་ཡང་ཅི་བཟོས་ཁར་ཇི་མི་འདེགས་བཟོས་སྐྱག་པ་ཕི་ལ་ཆོག་པ་མཉམ་པོ། ཨི་ནི་དེ་རེ་ཅི་ཟེར་འདུག་ད་མེན་སི་ག་གེ་དུ་པ་མན་ཇི་ཁྱོངས་སུ་དང་། ཨ་ནི་མན་ཇི་གི་པ་བེ་སི་ངེ་འོ་དེ་དང་དེ་ནེ་ཨ་ད། आपने भी अपने आसपास ऐसी कई उदाहरण देखे होंगे और उस लड़की की परेशानी को महसूस किया होगा। अब देखते हैं इस स्थिति से जुड़ी और क्या-क्या मुसीबतें उस लड़की के सामने आती हैं जब वो सैनिटरी पैड खरीदने बाजार जाती है। ཇུ་ལེ་ཨ་ཞང་ལེ། ཡ་ཇུ་ལེ་ནོ་མོ་ཅི་གོ་ས། ཡ་ནོ་ནོ་ཅི་གོ་ལེ། ནོ་མོ་ཅི་གོ་ས། ཡ་ཇུ་ཇུ་ལེ། ཡ་ཇུ་ལེ། ཡ་ཁམས་བཟང་། ཡ་ཅི་གོ་ས་ནོ་ནོ། ཆམ་པ་ས་པ་ཀབ་སི་ར་མེ་ལ། ཡ་ཡོད་ཡོད་ཤི། ང་མི་རེ་མ་དེ་སྟན་ཅི་ནོ་མ་ཁམས་བཟང་སོང་སེ། ཆབ་སེ་ཁམས་བཟང་རུ་གོ་མ། 30 སོང་ཨ་ལ། 30 སོང་ཨ་ལ། ཡ་ཡ་ག་རེ་ང་སང་རེ། ག་རེ་ང་ས་པ་ཡིན་ལ་གུ་གལ་བེད་པ། ཅི་བེད་ད། ཡ་འོ་དེ་ག་རེ་ཟེར་ངེ་ན་གོ། གུ་གལ་པེ་དྲུལ་ད་དྲུལ་ལ་དྲུལ་ལ་མ། དྲུལ་ཆེན་དྲུལ་ཆེན། ད་ཅིག་ནོར་བུ་རྒྱན་མེ་ཞིག་ག་ན་གྲོད་པ་གོ་ཚག་མི་ཐང་ད་ཞིག་གང་ཟིན། ད་ང་མ་འདུག་པ་ག་གྲངས་ང་། ཡ་སེ་དོ་ཡ་30 སོང་བ་ཏང་སོ་དེ། མདང་40 ག་རེ་རེད། ཡ་དེ་མདང་40 ཟེར་ད་པ་རེད། ཡ་ཡ། ད་མ་རེད་དོ། ཡ་40 ཟེར་སོ་དེ། ཡང་སྟིང་ན་མ་ཏང་མ་ཟེར་རང་། ཡ་ཡ་ཇུ་ལེ། ཡ་ཇུ་ལེ། དེ་ཡང་ཇུ་ལེ། ཡ་ཇུ་ལེ། ཡ་ནོ་མོ་ཅི་གོ་ས་ག་རེ། ཨ་ཞང་ལེ་གྲོད་པ། གྲོད་པའི་སྨན་གྲོད་པའི་སྨན་ཡོད་པ་ཡ། གྲོད་པའི་སྨན་སྨན་ལེ། ལེ། ཀོ་ཊན་དུ། ཀོ་ཊན་ནི་དང་ཚ་མ་ན་མེ་ཡང་། ཚ་གེ་ཟུ། བེན་ཌེ་ཌ་ལ་བེན་ཌེ། བེན་ཌེ་ཟེར་ཏེ་མ་ལེ། ལེ། ཁོ་མེ་ཟུ། དེ་ཧུན་ལ་ཟེར་གོ་ད་ཤི་ང་ཡི་སི་ཏོ་ར་བོར་ཟེར་མ་ལེ། ཤི་ང་ཡི། ལ་ཏང་ཟེར་མེ་ནི་མ་ཁྲེལ་བ། ཡ། ཙམ་སོང་སྟེ། 60 རང་ཡིན་ན་ཡིན། ཡ་ལྔ་ཅི་དང་། ལྔ་དང་རེ། ཡ། བ་འཇིགས་མེད་ཨ་བུ་མི་ཅི་ཁྱེར་ཏེ་ནོག་སྦས་ཏེ་ཁྱེར་འདུག་པ། ཅི་ཁུར་ཏེ་ནོག་པ་ཅི་ཐོང་རེ་ཁུ་སེ་མ་ན་བ། ཅི་ཤི་བ་ཡ་མཚན། ཡང་ཅི་པེ་ནེ་ཡང་མ་ལུ་ཏྲ་ཅི་སང་ན་དང་དེ་རིང་བུ་མོ་ནའི་བ་རུ་སང་ཏེ་ཅི་པ་དང་གེང་མེང་ཅོ་སེ་ཡང་ཅི་པེ་ནེ་ཁྱེར་དང་ཡིན་ན། ཅི་ཤི་བ་ཡ་མཚན་ཅིག་ནི་ཁུར་ཏེ་ཁྱེར་སྦས་ཏེ་ཁྱེར་འདུག་ཏེ། ཁུ་སེ་ཏེ་འདུག་ཤ་ཁུ་སེ་མ་ན་ཡིན། तो देखा आपने, वो झिझक, शर्म, वो मजबूरी। क्या हम उस लड़की के इस दर्द को एक काली पन्नी से छुपा सकते हैं? ऐसा क्यों है कि हमें एक आम सी जरूरत के सामान को यूं छुपाना पड़ रहा है? क्या हम मानसिक रूप से अभी भी इतने छोटे हैं कि हमारी शर्म का कारण सिर्फ एक सैनिटरी पैड है? खैर, बढ़ते हैं कहानी के अगले भाग की तरफ, जहां उस लड़की को पीरियड्स का सामना करने का उपाय तो मिल गया और वो सैनिटरी पैड का प्रयोग भी करती है। पर क्या ये कहानी यहीं खत्म हो जाती है? नहीं, अब बारी आती है इस इस्तेमाल किए हुए सैनिटरी पैड को डिस्पोज करने की। क्या है इसका सही तरीका? ཇུ་ལེ། ཇུ་ལེ། ཨ་མོ་ཀ་ཆ། ང་ཨི་པེཌ་པོ་ཌིས་པོ་ཟ་ཆ་པ་ཀ་ཆ་ཀྱང་། པེཌ་པོ་ཌིས་པོ་ཟ་ཆ་ཟེར་ན་ཀ་རུ་ཆ་ཀ་རུ་ཀ་ཟུག་ཌིས་པོ་ཟ། མི་ཨིན་ན་ཟོ་ཝེསཊ་ཉམ་པོ་ཇ་མ་མ་ཅོ་ཡ་ལེ། སེ་པ་རེཊ་ལི་བོར་ཏེ་ཏེ་ནེ་ཨིན་ན་ཟོ་ལེནཌ་ཕིལ་ན་ཌམ་ཅོ་པ་ཏེ་མ་ནེ་ང་ཏི་ལ་ཡང་ཨོབ་ཤན་ཅིག་མི་རུག་པ། सैनिटरी पैड के सही डिस्पोजल न होने के कारण हमारी धरती, पानी, हवा और कई प्राकृतिक संसाधन प्रदूषित होते हैं। तो सैनिटरी पैड की जगह और क्या विकल्प प्रयोग किए जा सकते हैं जो इससे होने वाले प्रदूषण को कम कर सकें, जिसकी जानकारी अभी भी कई लोगों को नहीं है। ཅི་ཡང་མོ་ཁྱེད་རང་ནི་འདི་ཚང་མ་ཟུག་ཤིག་བྱོན་འདུག་སྟེ་ཡང་ཤ་ཁང་ནས་ཁྱེར་འདུག་སང་ཅི་ཡང་སེ་པ་རེཊ་ཨོབ་ཤན་རེ་ཡུས་བྱོན་ན་ཅི་ཡ། དེ་ནི་ང་ཏི་ཁམ་དེ་ཡང་རྒྱལ་ལ་མ་ནོག། ཅི་ཡོད་ཀྱང་ང་ཏི་ལ་སེ་པ་རེཊ་ཨོབ་ཤན་ཅིག་ཅང་ཐོབ་པ་མ་ནོག་ང་ཏི་ལ། ནང་དེ་མར་ཀེཊ་ལ་མི་འདྲ་མི་འདྲ་ཡོད་ཀྱག། མེན་སི་ཊུ་རལ་ཀབ་ཡོད་ཀྱག། ཀློཐ་པེཌ་ཡོད་ཀྱག། དེ་ཚོ་མི་འདྲ་མི་འདྲ་ཡོད་ཀྱག། དེ་མི་མང་ཐོབ་པ་མི་རུག། མར་ཀེཊ་ལ་ག་ནེ་ཐོབ་པ་ཀྱག་དེ་ཚང་མ། ཨ་ཟུག་ཡ་ནཱ་རོ་པ་ཕེ་ལོ་ཤིབ་པའི་ཕྱོགས་ནེ་ཛ་མོ་ཟེར་ཅིག་ཨི་ནི་ཤི་ཡེ་ཊིབ་ཞིག་ཕེས་ཏེ་འདུག་ཡ། ང་ནི་ངའི་ཨ་ཅེ་ཞིག་ཡོད་པ་ནཱ་རོ་པ་ཕེ་ལོ་ཤིབ་ན་ཁོའི་ཐུ་རུ་ཕ་ཏ་སོང་སོང་ས། དེ་ནི་ང་ཚང་ཡུས་ཤོད་པ་འོ་ཏོ་ཤི་ཡེ་ཤ་ཏི་ནོ་ཁུ་ཏེ་ཡོད་ཏི་འདུག་ཁྱི་རིས་ཏོ་སོང་ཡ། དེ་མོ་ཚོ་ན་ཡུས་ཤོད་སང་ཤི་ཡེ་ཡུས་ནོག་པ་བ་ཡ། ཀ་རེ། ཡ་ཡུས་ཟུག་ཅོས་ཏེ་པེག་ཅོས་སང་དེ་མོ་འདུག་ཡ། དེ་ནི་ཡུས་དེ་མོ་འདུག་པ་དེ་ནི་ཅི་རི་ཡུ་ཟི་བལ་ཡིན་ནོག་ག་ཟུག་ཤོད་ནོག། འོ་ཏོ་ཚེ་པོ་ཁ་ཅིག་ཡུས་ཤོད་ན་འགྲིག་ས་ནོག། ཁ་ཡང་ཅོས་ཏེ་ཡང་ཡུས་ཤོད་ན་འགྲིག་ས་ནོག། ཁྲོམ་ངེ་ན་ནོག། ཉན་ནོག། དེ་ནི་དེ་མོ་འདུག་པ་ཡ་ཡུས། འོ་ཏོ་དེ་མོ་འདུག་པ་ཁྱེད་རང་ཊྲའི་ཅོས་སང་ཡ། དེ་མོ་ཚོ་ན་ཐོ་རེ་21st ལ་DPK ཌིས་ཊི་བིའུ་ཤན་ཆ་རུག་ལོ་ཡི་བེ་ཡ། འོ་ཏོ་ལ་སྟ་ཅིག་ཅིག་མེ་ར། ཁྲིག་ར་ཁྲིག་ར། དེ་མོ་འདུག་པ་དེ་ནི་ཤན་ཤན་21st ལ། ཡ་དེ་མོ་ཚོ་ན་སོང་ངེ་ས་ལ། ཡ་ཡ་དེ་ནི་ཐུག་གི་ནི། तो कुछ उपाय हैं जिन्हें आप पीरियड्स के दौरान इस्तेमाल कर सकते हैं, जैसे कि menstrual cups, cloth pad और टैम्पन। हर महिला अपने जीवन में लगभग 11,000 पैड्स का उपयोग करती है और हर साल लगभग 1,13,000 टन इस्तेमाल किए हुए सैनिटरी पैड्स को यूं ही लैंडफिल्स में फेंक दिया जाता है। पीरियड्स से जुड़े कुछ मिथ्स भी हैं, जैसे कि पीरियड्स के दौरान लड़कियों का मंदिर में ना जाना, किचन में ना जाना, लड़कों को ना छूना और किसी भी धार्मिक कार्य में भाग ना लेना। आपको क्या लगता है, व्यक्तिगत तौर पे हम इस परिस्थिति में कैसे सहयोग कर सकते हैं? इस प्रश्न का जवाब अब आपको देना है। धन्यवाद। Julley and good morning, everyone. On behalf of the Naropa Fellowship, I am the host today. We are gathered here at the Druk Padma Karpo School for a very special occasion. Both the Naropa Fellowship and the Druk Padma Karpo School came into being because of the vision of our supreme guiding light, His Holiness the 12th Gyalwang Drukpa. His Holiness insists on the celebration of womanhood because, and I quote, "Women play a very important role in our society. Without them, we would have no existence." It is thus befitting to be here today to launch Zamo, a women's health initiative by the Naropa Fellowship under the guidance of Mr. Prakash Agarwal, Indians for Collective Action, and Dr. Norden Otsar, along with the support of the Druk Padma Karpo School, Druk Gawa Khil Nunnery, and the Young Drukpa Association Ladakh. དེ་རིང་ང་ཏང་ཚང་མ་འབྲུག་པདྨ་དཀར་པོའི་སློབ་གྲྭའི་ནང་ང་དུས་སྐབས་བཟང་པོ་ཞིག་གི་ཕིའ་འཛོམས་ཏེ་ནོག། ག་ཟུག་ང་ཏང་ཚང་མ་ཐུགས་རྒྱུས་ཨིན་ནོག། འབྲུག་པདྨ་དཀར་པོ་སྐུལ་དང་ནཱ་རོ་པ་ཕེ་ལོ་ཤིབ་གཉིས་ཀ་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེའི་དམིགས་གཞི་ནང་བཞིན་ཚུགས་ཏེ་ལོ་མང་པོ་ཞིག་ནེ་ཕར་ལ་ལ་དྭགས་སི་སློབ་ཕྲུག་དང་གཞོན་ནུ་ཚང་མའི་ཞབས་ཏོག་ཞུན་ཅིག་དང་ནོག། སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེའི་སྐུ་མདུན་ནེ་ཁོ་རང་ངི་བཀའ་སློབ་དང་གསུང་བཤད་ཀུན་ནི་ནང་ང་དུས་རྒྱུན་སྤྱི་ཚོགས་སི་བུ་མོ་ཀུན་སྐྱེད་ལ་ཁྱོང་ཅེས་སི་ཕིའ་ཧ་གོ་སལ་ལེན་དང་བཞུགས་ཏེ་ནོག། ཅི་ཞུ་ན་སྐུ་མདུན་ནི་བསམ་འཆར་ནང་བཞིན་སྤྱི་ཚོགས་སི་ནང་ང་བུ་མོ་ཀུན་ནི་ཁག་མ་ཆེན་མོ་ཞིག་ཡོད་དེ་ནོག། ཡང་བུ་མོ་མེད་ན་སྤྱི་ཚོགས་མེད། ཏེ་ནེ་དེ་རིང་རྒྱལ་དབང་འབྲུག་པ་རིན་པོ་ཆེའི་བསམ་འཆར་བོ་ཡིད་ལ་བོར་ཏེ་ནཱ་རོ་པ་ཕེ་ལོ་ཤིབ་བི་ཕྱོགས་ནེ་ཛ་མོ་ཟེར་ཁན་ནི་ཨི་ནི་ཤེ་ཊིབ་སོ་མ་ཞིག་འགོ་འཛུགས་ཅོ་ཅེན། ཀ་བོའི་ནང་ང་མིས་ཊར་པྲ་ཀཱཤ་ཨ་གར་ཝལ། Indians for Collective Action ནང་ཌོག་ཊར་ནོར་ཊོན་ཨོ་ཛིར་གཉིས་ཀའི་རོགས་མང་པོ་ཞིག་མཛད་དེ་ཡོད། ཉམ་པོ་ཉམ་པོ་དེ་རིང་ངི་སྒྲིག་རིམ་པོ་ཁྲང་པོ་ལུས་ཅེས་སི་ཕིའ་ འབྲུག་པདྨ་དཀར་པོ་སྐུལ། འབྲུག་དགའ་བ་འཁྱིལ་ན་ན་རི་ཡང་YDA་ལ་དྭགས་སི་ཡང་རོགས་མང་པོ་ཞིག་མཛད་དེ་ཡོད། Zamo, meaning a female friend in Ladakhi, is an endeavor to drive change, to garner awareness towards women's health, and encourage sustainable menstrual practices. For today's launch, we're extremely fortunate to have Honorable Chief Executive Councillor LHDC Leh, Shri Advocate Tashi Gyalson, as the chief guest, and Padma Bhushan Dr. Tshering Lamdrol as our guest of honor. We're also delighted to have Mr. Prakash Agarwal join us from the United States. We wholeheartedly thank you for sparing time to support our initiative with your presence.